ခိုင် ပြည်သူပြည်သားအပေါင်းအားလုံး သာလီစွာညစာပါရှင်ပါ။ Arakan Princess Media ၏ ဖျော်ဖြေရေးအစီအစဉ်ကနေ ပြန်လည်ကြိုဆိုလိုက်ပါတယ်။ ဒေကိုညစာပိုင်းမှာလည်း ပရိသတ်တိ ခံစားနားထောင်နိုင်ဖို့အတွက် တေခေါင်းကောက်တိကို ရွေးချယ်ထုတ်လွှင့်ပေးလာဖို့ ဖြစ်ပါတယ်။ ပထမဦးဆုံး ဖွင့်ပြပေးဖို့ ရွေးချယ်ထားတဲ့ တေခေါင်းကတော့ခါ အဆိုတော် ဝင်းနန္ဒခိုင် ကိုယ်တိုင် ရွေးချယ်သီဆိုထားတဲ့ သာလီစွာဆိုတဲ့ တေခေါင်းပါ။ ဒီတေခေါင်းကို ပရိသတ်တိ ခံစားနားထောင်နိုင်ဖို့အတွက် ဖွင့်ပြပေးလိုက်ပါတယ်။ ဒုတိယတစ်ပုဒ်အနေနဲ့ အဆိုတော် မောင်ကိုကို ကိုယ်တိုင် ရေးစပ်သီဆိုထားတဲ့ အတိတ်သစုံရိန်ဆိုတဲ့ တေခေါင်ကို ထုတ်လွှင့်ပေးလိုက်ပါတယ်။ အခုတစ်ခါမှာတော့ခါ အဆိုတော် မြတ်ခိုင်ကျော် သီဆိုထားရေ အားလုံးကျန်းမာပါစေဆိုရေ တေးခုံကို ဖွန်ပြပီးချင်ပါရေ။ ဆက်လက်ပြီးကေ အဆိုတော် အဲလ်ကိုလွန်း ဆိုထားရေ သားဆိုး တေးခုံကို ထုတ်လွှင့်ပီးလိုက်ပါရေ။ အလိုလို ပြေဆုံးလာခါရေ အပူပန်ဆိုးဆိုး အဖြူမဲခွဲခါမသိခေါ် အမေမြနာ ရောင်ရောင်တန်တာရေ မေမေ အိုမေမေ မေမေ အိုမေမေ လောင်တီနဲ့လမ်းပြပေးရေ မမိုင်ခါ ကျွန်တော်ဘဝရေ တူနိုင်မရလောကထဲခေါင်အမော အမောရရှိတော့ ခါဖက်ချစ်သူစံတမေရေကို ဟိုနာကို မလေးမမဘူးခါရေပါဒီဟိုအချကို This is the end of the mind around and now I go ဆူတောင်းပြီးတဲ့မေရေကိုလာလာဖို့ ခါဖက်ချစ်သူစံတမေရေကို ဟိုနာကို မလေးမမဘူးခါရေပါဒီဟိုအချကို This is the end of the mind around and now I go ဆူတောင်းပြီးတဲ့မေရေကိုလာလာ အရတပုဒ် နားထောင်ရဖို့ တေခွန်ကတော့ခါ အဆိုတော် သိန်းထိုက်ဇော် သီဆိုထားရေ ရောမခင်စွာ လွမ်းလို့ ကျန်ရပြန် ဆိုရေ တေခွန်ပါ။ ငါ တိုက်တရုံနဲ့ တွေ့နေပြန်လာရင် မင်းဆိုရှိုက်ခါရတီ မင်းလာအဝီးတဲ့ တူလာခါရလေတီမှာ ပဲမောနီးကဆောင်လို့ နောက်ထပ်တစ်ပုဒ်အနေနဲ့ အဆိုတော်မြတ်ခိုင်ကျော် သီဆိုထားရေ အယုံပြိလက်ပါ ဆိုရေ တေခုံကို ဖွင့်ပြပေးလိုက်ပါရေ။ ရှေ့တတိုင်းခရာ ဝေးကွာလာရေ တပြေတရွာမှာ မွေးပျော်နေလား။ ရှိုက်ရှိုက်သဘောမဲငယ် ပြန်ဆုံဖော်ပြီးပါရှောင်။ မမိန်ပပျောက်ထားပခါဝဲရေ ယူဇနာတရာလွဲပေါ်လေးမှာ မြို့တကာပေါ်တလေးလာပိုင်ကူနေရပိုင်။ ပြောလို့ကြော မေရောင် အလုံးရှိ ပြန်လာနလို့နဲ့ နိုင်ရလာမြ။ စောင့်စားရသူကို စာနာသနာ ကြည့်ပါဘလုံး။ အရှိုက်ဦးတော့ထားခတိုက်စာ အချိန်ကိုင်းမြဲပြောနိုင်ပါရေ။ တယောက်ဆိုတယောက်တည်း ရှိုက်မီလီခါစွာ။ အယုံပြိလက်ပါ ရှိုက်ရဆုံးရှေ့ အယုံပြိလက်ပါ လွဲနေပြေက။ အယုံပြိလက်ပါ ရှိုက်ရဆုံးရှေ့ အယုံပြိလက်ပါ လွဲနေပြေက။ ရှိုက်မရှိရင်ကရေရတီကို တခြားရှေ့တခါလောက် စောင့်ကြည့်ပါဘလုံးဝေ။ စည်ပင်တံတိုင်းကြား ဝေးကွာလှရေ၊ တပြေတရွာမှာ မွေးပျော်နေလား။ ရှိုင်းစိုင်းသဘောမင်းငယ် ပြန်ဆုံခွင့်ပေးပါရှင့်။ မမိန်ပပျောက်ထားပခဝဲရေ၊ ယုဇနတရားအလွဲပုံလေးမှာ ရုပ်တခါ ပေါ်တလေးလာပိုင် ကူနေရပိုင်။ မျှော်လောင်ကြောင်း မေးရောင် အလောင်းရှိ ပြန်လာနနိုးနဲ့ နိုင်ရလာမြ။ စောင့်စားရသူကို စာနာသနာ ကြည့်ပါမနော်။ ရှိုင်းဦးအတော်ထားခတိုက်စာ အချိန်ကိုင်းမြတ် ပြောနိုင်ပါရေ။ တယောက်ဆိုတယောက်တည်း ရှိုင်းမီလီခါစော။ အယောင်ပြီးလဲပါ အရှိုင်းရာဆုံးရှေ့၊ အယောင်ပြီးလဲပါ လွင်နေပြေက။ အယောင်ပြီးလဲပါ အရှိုင်းရာဆုံးရှေ့၊ အယောင်ပြီးလဲပါ လွင်နေပြေက။ ရှိုင်းမရှိရင် ငရေရာတီကို ရှာရှေ့တခါလောက် စောင့်ကြည့်ပါမလို့ဝေ။ အယောင်ပြီးလဲပါ အရှိုင်းရာဆုံးရှေ့၊ အယောင်ပြီးလဲပါ လွင်နေပြေက။ အယောင်ပြီးလဲပါ အရှိုင်းရာဆုံးရှေ့၊ အယောင်ပြီးလဲပါ လွင်နေပြေက။ ရှိုင်းမရှိရင် ငရေရာတီကို ရှာရှေ့တခါလောက် စောင့်ကြည့်ပါမလို့ဝေ။ အယောင်ပြီးလဲပါ အရှိုင်းရာဆုံးရှေ့၊ အယောင်ပြီးလဲပါ လွင်နေပြေက။ အယောင်ပြီးလဲပါ အရှိုင်းရာဆုံးရှေ့၊ အယောင်ပြီးလဲပါ လွင်နေပြေက။ ရှိုင်းမရှိရင် ငရေရာတီကို အရာတပုဒ်အနေနဲ့ တေရီ ညင်ခိုင် သီရိစဲထားပနာ မခိုင်သစုံလှိုင် သီဆိုထားရေ မျှော်နေမေဆောက် ဆိုရေ တေးခုံကို ထုတ်လွှင့်ပေးချင်ပါရေ။ ဟေမဆောင် ရှိန်တရောက်လာပြန်ကူခါ ငါလေးရှက်လို့ လုံးစရာမဟိပါ။ ကော်ဖီတနွေ နော်ဖြိုနေကြရသာငါ လွတ်မီလို့လား။ နေရောင်ရှိတီမှာ နော်ခရီဝဲနဲ့လေ လွတ်ရေက အိမ်ထရတာ နာရီဟောင်းရှိ အဖို့ဘရူပနာ မျှော်နေတာ နော်ခေါ်ရီဖုန်းက စာနာမှာ ယောပိုင်က မရူရှိဆိုင်လိုက်က နော်ရောက်လဲပိုရာ ဒိုင်ယာရီထဲမှာ ရှိန်မလွန်ကြီး လွင်နေလေးပါ။ တမီစီကိုဝီ နော်ကငါတိုင်းလွန်နေလေးလား။ အရရှိုက်တိုင်းနဲ့ နော်ငါကိုမိန်လို့ရ ပြောနေလေးလား။ ဘရူရောင်ဘရူနော်ရမှာ နော်လာစော်ရိတ်ခက်တီဘိုလာ ဆောင်းတရက နော်ဝဟီလို့မပြေဆုံးပါ။ နော်ကြောလီကမြ ချေနီတူငါရောပဲထိမ နော်ပူဇာခါတရောင်ဆောင်ငါတော့ဖြည့်စီပါ။ အိမ်ပြဲတာက နော်လာဒီကောင်းဖို့တွေ့မနာငါ ဝဲနေမိလာ အေးပိုင်ရတခု ငါဆိုလွယ်နေ ပြနေလေးလား။ ဟေမဆောင် ရှိန်တရောက်လာပြန်ကူခါ ငါလေးရှက်လို့ လုံးစရာမဟိပါ။ ကော်ဖီတနွေ နော်ဖြိုနေကြရသာငါ လွတ်မီလို့လား။ နေရောင်ရှိတီမှာ နော်ခရီဝဲနဲ့လေ လွတ်ရေက အိမ်ထရတာ နာရီဟောင်းရှိ အဖို့ဘရူပနာ ဆက်လက်ပြီးကေ ကိုညီမွန်းခိုင် သီဆိုထားရေ တစောင်းချစ် ဆိုရေ တေးဂီတကို နားထောင်ကြရဖို့ ဖြစ်ပါရေ။ ရာစုတစ်ခုနှစ်ခုမကလို့ ကမ္ဘာအသောချစ်ဖို့တိုင်လီ။ ငယ်ရှိုင်ဟောင်း စောစောမေးကောင်းစရာလား တစောင်းချစ်။ ကနဝမြောက်တင် ငရိုးရှိုင်ကြောင်းတီ တလောကလုံးအသီးဝေး မကြော်နာသူက ရောနာစီအောင် နေစောအောင် ကန္တရာထဲမှာ လမ်းပျောက်ကိုရာ ကိုမမျောဝဲမဝဲ ကြောက်ကြည့်တဲ့ပါ မောင်ညစ်တီမာ မောင်မငိုစီဖို့ကို တစောင်းပိုင်နိုင်သိနိုင်ဖို့လေ တစောင်းချစ် တစောင်းချစ် ရီဆောင် မကုန်ပေါင်းဖာစုံဖို့တကား ပြေရောတဲ့ ကရိုနာကိုချစ်မြောက် ဝေဖြစ်တဲ့ကြည့်စီလော လွယ်လန်းစွာပြော မောင် မောင် ဒီနုကိုရာစီဖို့။ ရာစုတစ်ခုနှစ်ခုမကလို့ ကမ္ဘာအသောချစ်ဖို့တိုင်လီ မေရှာက စောစောမေးကောင်းစရာလား တစောင်းချစ် ကနဝမြောက်တင် ငရိုးရှိုင်ကြောင်းတီ တလောကလုံးအသီးဝေး မကြော်နာသူက ရောနာစီအောင် နေစောအောင် ကန္တရာထဲမှာ လမ်းပျောက်ကိုရာ နောက်ထပ်တစ်ပုဒ်အနေနန့် တေးရေး ကျော်လှိုင်ဝင်းစံ ရေးစပ်ထားပီကေ အဆိုတော် ခိုင်မောင်ဟိန်း သီဆိုထားရေ အဆစ်သုံးအဆစ်ဆိုရေ တေခွန်ကို ထုတ်လွှင့်ပီးလိုက်ပါရေ။ ဝါချောင်းတစ်ခုလုံး လောလာတေညာ လာသာစော်လာ ငါထောက်ကြည့်လိုက်တဲ့ခါ လာပါဗလာကြည့်တော့မရှိပါ။ မူသားတီဖွေးပနာ မာယာရှောမျောလောရှာကို ပီစံခါရေကောင် ခေါ်မလာ ငါယုံလေးမှာ ကနာပြိုရီနောင်မလေးစား မလို့စန္ဒာ ငါဖွန်ပြောလိုက်တဲ့ခါ ရောမခုံစော်တဲ့ချိန်ထိလဲ နော်ပြောစကားကောင်းပါလား ချိန်မတန် ခေါ်မျောလောရှာကို ပီခါရီမငရောလိုက်တဲ့ခါ ငါမယုံနိုင်ခါ surprise လိုကလောဟန်ဆောင် မျောလောရှာဦးကောင်းခေါ် surprise လိုကရှိုင်းဟန်ဆောင် စကားပြုံးလေးစားပနာ ရောတိပရူစုပြောထောင် ကရောနာပဲမှာ စိတ်ရန်လို့ လက်ဆက်ရှောင်ရင်ငါသေးမှာ surprise လိုကလောဟန်ဆောင် မျောလောရှာဦးကောင်းခေါ် surprise လိုကရှိုင်းဟန်ဆောင် စကားပြုံးလေးစားပနာ ရောတိပရူစုပြောထောင် ကရောနာပဲမှာ စိတ်ရန်လို့ လက်ဆက်ရှောင်ရင်ငါသေးမှာ ပြနိုင်စိတ်တော်လို့။ ဝါချောင်းတစ်ခုလုံး လောလာတေညာ လာသာစော်လာ ငါထောက်ကြည့်လိုက်တဲ့ခါ လာပါဗလာကြည့်တော့မရှိပါ။ မူသားတီဖွေးပနာ မာယာရှောမျောလောရှာကို ပီစံခါရေကောင် ခေါ်မလာ ငါယုံလေးမှာ ကရောနာပြိုရီနောင်မလေးစား မလို့စန္ဒာ ငါဖွန်ပြောလိုက်တဲ့ခါ ရောမခုံစော်တဲ့ချိန်ထိလဲ နော်ပြောစကားကောင်းပါလား ချိန်မတန် ခေါ်မျောလောရှာကို ပီခါရီမငရောလိုက်တဲ့ခါ ငါမယုံနိုင်ခါ surprise လိုကလောဟန်ဆောင် မျောလောရှာဦးကောင်းခေါ် surprise လိုကရှိုင်းဟန်ဆောင် စကားပြုံးလေးစားပနာ ရောတိပရူစုပြောထောင် ကရောနာပဲမှာ စိတ်ရန်လို့ လက်ဆက်ရှောင်ရင်ငါသေးမှာ surprise လိုကလောဟန်ဆောင် မျောလောရှာဦး အဂုတခါမှာတော့ခါ အကျနော်ရို့ Arakan Princess Media ၏ ဖျော်ဖြေရေးအစီအစဉ်ကနေ နောက်ဆုံးတစ်ပုဒ်အနေနဲ့ အဆိုတော် ကိုခိုင်ဇော် ကိုယ်တိုင် ရေးစပ် သီဆိုထားတဲ့ မျှော်နေသူအလွမ်း ဆိုတဲ့ တေခေါင်ကို ဖွင့်ပြပေးချင်ပါတယ်။ ဒေန့ ညစာပိုင်း ဖျော်ဖြေရေး အစီအစဉ်ကနေ ထုတ်လွှင့်ပေးခရေ တေခေါင်တိကို ပရိသတ်တိ ကြိုက်နှစ်သက်ကတ်ဖို့လို့လေ့ ယုံကြည်မိပါရေ။ အကျနော်ရို့ ဒေတပတ် ဖျော်ဖြေရေး အစီအစဉ်ကို ဒေမှာပင် အဆုံးသတ်ခွင့်ပြုပါ။ Arakan Princess Media ၏ ထုတ်လွှင့်မှုတိကို Arakan Princess Media Facebook Page, YouTube, Telegram Channel, Website နှင့် Google Podcast ရို့မှာလေ့ ဝင်ရောက် နားထောင်နိုင်ပါရေ။ Arakan Princess Media ကို စောင့်မျှော် အားပေး နားထောင်ခကတ်တေ အဖါရခိုင် ပြည်သူပြည်သားအပေါင်း အားလုံး ဘေးအန္တရာယ် အသီးသီး ကင်းဝေးပြီးကေ ကိုယ်စိတ်နှစ်ဖြာ ကျန်းမာ ရွှင်လန်းပနာ လုံခြုံ အေးချမ်းရေ အနာဂတ် နေ့သစ်တိကို ပိုင်ဆိုင်နိုင်ပါစေကြောင်း ဆုမွန်ကောင်း တောင်းပေးလိုက်ပါရေ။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 